ନମସ୍କାର, ଜୟ ଜଗନ୍ନାଥ ସମସ୍ତଙ୍କୁ। ଏଇଟା ଆମର ବରଗଡ଼ ପ୍ରଧାନପାଲିକେ ତାଙ୍କର ମେସିନ୍ ଟିକେ ପ୍ରୋବ୍ଲେମ୍ ଥିଲା, ଯେଟା ଦେଖି ଆଇଛୁ। ଆଉ ଦେଖୁନ୍ ଆଜ୍ଞା। ଦେ, ଖୋଲିକି ସବୁ ସର୍ଭିସିଂ କଲା ଲେଖେନ୍ ଦେଇଦେ। ଏଟା 8 କିଲୋୱାଟ୍, 8 କିଲୋୱାଟ୍ ଷ୍ଟାବିଲାଇଜର। ଏଟା ସେ ଘର କେଁ? ସେ ରାସ୍ତା ତ ନା। ଇ ଭିତରେ ଆମର ମସଲା ରହୁଛେ, ଇ ତାର ତଲେ କପଡ଼ା ଗଲେଇକିରି ପୁଛି ଦେବେ, ସବୁ କାମ ମାନେ ଧ୍ୟାନ ଦେବେ, ହେଲା। ବାଲ୍ଟି ବସ, ଏଟାର ଏଟା ପୁଛି ଦିଅ। ଖାପି ଦିଅ, ଢକନ ଖାପି ଦିଅ ଆର୍ ପୁଛ। ୟା ପୁଛ, ଆମର୍ ସବୁ ମସଲାକେ ପୁଛ। ବ୍ରଶ ରଖିଦେବ, ଏଇଟା ମାନେ ସଫା କରବ, ହେଲା। ଏଇ ଜିନିଷ ମାନେ ସବୁ କେତେ ମଇଲା। କାଠି କଲର୍ ନାଇଁ କରବା, କାଠି କଲର୍ କର। ନାଇଁ, କରୁଥିଲୁ ଯେ ଏଇଟା ବର୍ଷା ଲାଗି କରୁଛେ। ବଦଲେଇ ଯାଉଥିଲା ଆଜି। ଏଥର ଖରା କଲା ନା କରୁଛୁ। କାଇଁ ତାର କଲର୍ ହୁଏ। ଆମର ସେ ବର୍ଷା ସେ କହିଲେ ବଦଲେଇ ଗଲା, ନାଇଁ ଶୁଖିଲା। ବାଲ୍ଟି ବସ, ବାଲ୍ଟି ବସ, ଆନ। ଏ ଦେଖ, ହାପନି ଖୋଲିଦବ, ହେଲା, ଭିତରେ ଗେଞ୍ଜି ଦଉଥିବ ଟିକେ ଟିକେ। ସେ ସବୁ ଦିଅ, ଏ ଆସ, ବାଲ୍ଟି ବସ। ଏଇଟା କାଣା କରିଛ ଏ ବାଲ୍ଟିଟା? ମସଲା ଶୁଖି ରହି ହେଲା, କେନ୍ତା କରବ ବୋଲେ ହେବା? ଏଇଟା ତମର ଇଥିର୍ ଲାଗି ତମର ମେସିନ୍ ଜାମ୍ ହଉଛେ। ଏଇଟା ପରେ ଏମ୍ କାମ ହେ, ମସଲା ଆସିକି ନୋଜଲରେ ଜାମ୍ ହେବ, କାଠି ଫସୁଥିବ, ଜାମ୍ ହେଉଥିବ। ଆଜ୍ଞା, ଜାମ୍ ହଉଛେ, ଜାମ୍ ହଉଛେ ବୋଲୁଛ। ଠିକ୍ ଯେ, କାମ ପ୍ରୋସିଜର, ଆମେ ହଇରାଣ ହଉଛେ ନା। ପ୍ରୋବ୍ଲେମ୍ ଗୁଟେ ହଉଥିବା, ତମେ ଆମେ ବତଉଥିମୁ ଗୁଟେ, ନାଇଁ ହୁଏ ନା। ଆମେ ସର୍ଭିସ ଦମୁ, ହେଲା। ମେନ୍ କଥା ହେଲା ପ୍ରୋବ୍ଲେମଟା ତମେ ନିଜେ। ପୁରା ସାଫ ସୁତର କାମ କରବ, ପ୍ରଦର୍ଶନ ବଢ଼ିଆ ହେବା, ନିଟ୍ ଆଣ୍ଡ କ୍ଲିନ୍ ପୃଥିବୀ କାମ କରବ, ହେଲା। ଇନେ ପେଟ୍ରୋଲ ଟିକେ ଆଣିକି ସବୁ ପକାବ। ପେଟ୍ରୋଲ ଦେଇ ସାରିଲା ମୋବିଲ ଟିକେ ଦେବ, ହେଲା। ହାଁ? ସେ ଭିତରେ, ହେଲା। ସାଙ୍ଗେ ସାଙ୍ଗେ ଦେବ, ହେଲା। ଆମେ ଆସିଛୁ ବରଗଡ଼ର ପ୍ରଧାନପାଲିକେ। ଇ ମ୍ୟାଡ଼ାମ ମାନେ ଆକ୍ଚୁଆଲି କଥା କାଣା, ବାହାରୁ ମେସିନ୍ ଘିନିଥିଲେ, ବାହାରୁ ମେସିନ୍ ଆଣିଥିଲେ, ସର୍ଭିସ ମ୍ୟାଡ଼ାମ ନାଇଁ ପାଇଲେ। ସର୍ଭିସ ନାଇଁ ପାଇବାର ଫଳରେ ବହୁତ ହଇରାଣ ବି ହେଇଥିଲେ। ଏକରେ ମେସିନ୍ ଖାଲି ଘିନି ଦେଲା, ବହୁତ ପ୍ରକାର ପ୍ରୋବ୍ଲେମ୍ ଦେଖାସି। ସେ ପ୍ରୋବ୍ଲେମ୍ ସେ ଫେସ୍ କରିଥିଲେ, ଲାଷ୍ଟ ମେସିନ୍ ଚଲେଇ ନାଇଁ ପାରଲେ। ସେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମ୍ୟାଡ଼ାମ ନାଇଁ? ହଁ, ୟୁଟ୍ୟୁବ୍ ଚ୍ୟାନେଲ୍ ଦେଖିକିରି ସେ ଆମର କମ୍ପାନୀ ସାଙ୍ଗେ ଯୋଗାଯୋଗ କରିଥିଲେ। ଆଉ ତାଙ୍କର ଯେନ୍ ମେସିନ୍, ପ୍ରିଭିୟସ୍ ମେସିନ୍ ଆଣିଥିଲେ, ମାନେ ମେସିନ୍ କାଣା ପ୍ରୋବ୍ଲେମ୍ ହଉଥିଲା ସେଟା ମ୍ୟାଡ଼ାମ? ସେଥିରେ ବେଶୀ ମାଲ ନାଇଁ ବାହାରୁଥାଏ। ହଁ, ଆଉ ପ୍ରୋବ୍ଲେମ୍ କାଣା ହଉଥିଲା? ସେଟା ଅଟକି ଯାଉଥିଲା ଏମିତି। ହଁ। ଅଟକି ଅଟକି ଯାଉଥିଲା। ଭଲସେ ନାଇଁ ଚଲୁଥିଲା। ଆଉ ସେମାନଙ୍କୁ ଫୋନ କଲେ ବି କିନି ଫୋନ ନାଇଁ ରିସିଭ୍ କରୁଥାଇ। ମ୍ୟାଡ଼ାମ। ମ୍ୟାଡ଼ାମ ସେନୁ। ଆଚ୍ଛା। ମାନେ ହେଟା ୟୁଟ୍ୟୁବରେ ଦେଖିକରି ହେଟା ଆପଣଙ୍କର ସାଙ୍ଗେ ଆମେ ହେଟା କଣ୍ଟାକ୍ଟ କରି କରି ଆପଣଙ୍କର ଜାଗାରୁ, ହଁ। ତେଣୁକରି ଆମ ୟୁଟ୍ୟୁବ ଦେଖିକି ମ୍ୟାଡ଼ାମ ଭୁବନେଶ୍ୱରରୁ ଆଣିଥିଲୁ। ଭୁବନେଶ୍ୱରରୁ ଆଣିଥିଲେ ମ୍ୟାଡ଼ାମ। ଭୁବନେଶ୍ୱର। ଆଚ୍ଛା, ଆନଲା ପରେ ସେ ଲାଷ୍ଟ ସେ ମେସିନ୍ ଚଲେଇ ନାଇଁ ପାରଲେ, ତାଙ୍କର ପ୍ରୋବ୍ଲେମ୍ ବହୁତ ଦେଖାଲା, ସେ ମେସିନ୍ଟା ଫେର୍ ବିକି ଦେଇଥିଲେ ମ୍ୟାଡ଼ାମ। ଆଉ ବିକିରି ଆମନୁ ଗୋଟେ ମ୍ୟାମ୍ କଣ୍ଡିସନ୍ କଲେ, ଆମେ ଆଜ୍ଞା ମେସିନ୍ ହେଲେ ସର୍ଭିସ ଠିକ୍ ଠାକ୍ ଦେବେ ତ ବୋଲି ଆମେ ସେ ଡାଉଟ୍ ରଖିଥିଲେ, ବହୁତ କ୍ୱେଶ୍ଚନ୍ କରିଥିଲେ। ତାରପରେ ସେ ମେସିନ୍ ଆମନୁ ଆନଲେ, ଆନଲା ପରେ ସେ ଦୁଇ ତିନି ଥର ମାଲ ଦେଲେନ। ତାପରେ ଦେଖୁନ୍ ଆଜ୍ଞା, ମେସିନ୍ ତ ଆମେ ବି ପିଲା ପଠେଇଥିଲୁ, ଇନଷ୍ଟଲେସନ୍ କରିଥିଲୁ, ପ୍ରପର ଟ୍ରେନିଂ ବି ଦିଆଯାଇଥିଲା। ଦେଲା ପରେ ବି ଆଉ ଭୁଲ ଭଟକା ତ ରହିସି ପ୍ରଡକ୍ସନ୍ କଲା ବେଲେ, ଏନି ଡାଉଟ୍ ସେ ନାଇଁ, ମାନେ ତାଙ୍କର ଡାଉଟ୍ ବି ବହୁତ କିଛି ଥିଲା। ମେସିନ୍ ସେ ସଫା ସୁତର ଠିକ୍ ଭାବେ ନାଇଁ କରୁଥିଲେ। ଆମେ ଆଜି ଆସିକି ଦେଖୁଛୁ। ଆର୍ ସେ ଆମକୁ କଣ୍ଟାକ୍ଟ କରିଥିଲେ, ଆପଣ ଥରେ ଆସୁନ୍ ସାର୍ ବୋଲି। ଆମେ ପିଲା ସେଥିର୍ ମଧ୍ୟରେ ଦୁଇଥର ପଠେଇଥିଲୁ ବି, ସେ ପିଲାମାନେ କରିଥିଲେ ଯାହାନ୍ତି। ତାରପରେ ମାନେ ଗ୍ରୁପ୍ ପାର୍ଟି ସମସ୍ତେ ହାତ ମାରିକି କାମ କରୁଛନ୍, ଏପଟ ସେପଟ ମେସିନ୍ ପ୍ରୋବ୍ଲେମ୍ ଥିଲା ବୋଲେ ଆଜି ଆମେ ଆସିଛୁ, ଆମର ଏସରାଜ ଅଗରବତୀ ଟିମ୍ ପିଲାମାନେ ପୁରା ଆସିଛୁ। ଆଉ ମୁଇଁ ବି ନିଜେ ଆଇଛେ। ଦେଖଲୁ ଯେ ଅଟୋ ଫିଡର ବି ପ୍ରୋବ୍ଲେମ୍ ହଉଥିଲା, ଆଉ ଆଲାଇନମେଣ୍ଟ ଠିକ୍ ଠାକ୍ ନାଇଁ ଥି। ତାପରେ ମେନ୍ କଥା ଏମାନେ ସଫା କରି ମେସିନ୍ ସଫା ନାଇଁ କରୁଥିଲେ, ପ୍ରଡକ୍ସନ୍ କରୁଥିଲେ। ବୋଲେ ଯେନ୍ କାଠିର ଯେନ୍ ପ୍ରଡକ୍ସନ୍ ରେ ମସଲା ତାର ତଲେ ପଡ଼େ, ତଲେ ପଡ଼ବାର ଫଳରେ ଶୁଖି ଯାଏ ସେ ମସଲା, ସେ ବାଲ୍ଟିରେ ପକା। ଇ ପ୍ରୋବ୍ଲେମ୍ ମାନେ ବହୁତ ଜିନିଷ ସେମାନେ ଭୁଲ ଭାଲ କରୁଥିଲେ, ତାଙ୍କର ରୋଲର ପ୍ରୋବ୍ଲେମ୍ ରହୁଥିଲା ଟିକେ, ଇ ସବୁ ଯେନ୍ ଇସ୍ୟୁ ମାନେ ଥିଲା, ଆମେ ପୁରା ଫାଇନାଲି ଠିକ୍ ଠାକ୍ କରିଦେଇଛୁ ଇସ୍ୟୁ ଯାହା ଥିଲା ପ୍ରୋବ୍ଲେମ୍। ଆର୍ ବଢ଼ିଆ ବି ବର୍ତ୍ତମାନ ମେସିନ୍ ମ୍ୟାଡ଼ାମ ଭଲ ଚାଲୁଛେ? ଭଲ ଚାଲୁଛେ। ହଁ, ମେସିନ୍ ତାଙ୍କର ବହୁତ ବଢ଼ିଆ ପ୍ରଡକ୍ସନ୍ ବି ହେଲା, ଡେମୋ ବି ଆମେ କରିକି ତାଙ୍କୁ ଦେଖେଇଦେଲୁ ଅଧା କେଜି, ଅଧା କେଜି ମାତ୍ର ସିର୍ଫ ମାନେ 5 ମିନିଟ୍ରେ ସରିଯାଏ, ନାଇଁ କି ମ୍ୟାଡ଼ାମ? ସରିଲା, ବହୁତ ବଢ଼ିଆ ପ୍ରଡକ୍ସନ୍ ବି ହେଇଛି। ଆଉ ମ୍ୟାଡ଼ାମ କାଣା କହିବେ, ଆମର କମ୍ପାନୀ ଠିକ୍ ଠାକ୍ ଯାହା କହିଥିଲା ସାର୍? ସାର୍, ଯେତେବେଲେ ବି କଲ୍ କଲେ ତ ଆପଣ ଉଠେଇ ଉଠଉଛନ୍, ହେଟା କିନି ବତେଇ ଦଉଛନ୍। ଆମର ଯେତେ ବି ଆମେ ଯେତେ କାମ ଥିଲେ ବି, କାହିଁକି ନା ଆମର ଇଟା ୟୁନିଟ୍ ବୋଲି ଆମେ ନିଜେ ଭାବସୁଁ, କାହିଁ ଆଉ ଆମେ ଭୁବନେଶ୍ୱର ଯେତେ ଥର କଲ୍ କଲା ବେଲେ କେଭେ ନାଇଁ ଉଠେ ଆମର କଲ୍। ମ୍ୟାଡ଼ାମ, ସେ ପ୍ରୋବ୍ଲେମ ମାନେ ସେ ନିଜେ ଫେସ୍ କରିଛନ୍ ବୋଲେ ଆମର ସାଙ୍ଗେ ଯୋଗାଯୋଗ କରି ଆମେ ତାଙ୍କର ହାତ ବି କେବେ ନାଇଁ ଛାଡ଼ୁ। ଇଟା ହଉଛେ ଆମର ୟୁନିଟ୍। ଆଉ ଆମେ କାହିଁ କଷ୍ଟମରକେ ସବୁବେଲେ ଫୋକସ୍ ଦେସୁଁ। ଆଜି ଗ୍ରୁପ ପାର୍ଟି ଅଛନ୍, ଆଜି ଯଦି ଭଲ୍ କରି ପ୍ରଡକ୍ସନ କରୁ, ତାଙ୍କର ଦେଖା ସୁଖା ଆର୍ ପାଞ୍ଚଟା ୟୁନିଟ୍ ଆମର ପ୍ରଡକ୍ସନ କରବେ, ଆମକୁ ବି କାଠି ମିଲବା ସଫିସିଏଣ୍ଟ, ପ୍ଲସ୍ ଆମର ବି ବିଜନେସ୍ ଗ୍ରୋଥ କରବା, ତାଙ୍କର ବି ବେକାର ଯେନ୍ ଅଛନ୍ ବି ବହୁତ ଗ୍ରୁପ ପାର୍ଟି ଫାଇନାନ୍ସ କରୁଛନ୍, ସେମାନେ ବି କିଛି ରୋଜଗାର କରିପାରବେ। ଇଟା ହଉଛେ ଆମର ଏସରାଜ ଅଗରବତୀର ମୂଳ ଉଦ୍ଦେଶ୍ୟ। ମେସିନ୍ ବିକବାର ସାଙ୍ଗେ ସମସ୍ତଙ୍କୁ ପରଫେକ୍ଟଲି ସର୍ଭିସ ଦେମୁ, ତାର ସାଙ୍ଗେ ଆମର କମ୍ପାନୀକେ ଆଗକେ ନେମୁ।